ଯିଏ ସବୁବେଲେ ଛୁଆକୁ ପ୍ରାଇଜ୍ ଦେଉଥିସି। ଆଜି ସେ ସେ ଛୁଆଙ୍କର ଆଗରେ ଯଦି ଆପ୍ରିସିଏସନ୍ ପାଉଛେ, ତାରନୁ ବଡ ଜିନିଷ ଆର୍ କାଣା ହେଇପାରେ? ଆଜି ଆମର ସ୍କୁଲରେ କିଛି ଇଣ୍ଟରେଷ୍ଟିଂ ଜିନିଷ କରବାର ଥିଲା। ତ ଆସଲା ସୁରୁ ମୁଇଁ 3, 4, 5ର ଛୁଆମାନକେ ପହିଲା ତ ମୁଇଁ କାଗଜ ବାଣ୍ଟି ଦେଲି। ତାରପରେ ମୁଇଁ 3 କ୍ଲାସର ଛୁଆକୁ ସୁନ୍ଦର ସୁନ୍ଦର ଅକ୍ଷରରେ ଅନୁଚ୍ଛେଦ ଲେଖା କମ୍ପିଟିସନ କରାଲି, ଆରୁ 4, 5ର ଛୁଆକୁ କ୍ରିଏଟିଭ ଗପ। ଦେନ୍ ଯେନ୍ତା ଟାଇମ୍ ଓଭର ହେଇଗଲା, ସବୁ ସିଟ୍ସ ଯାକ କଲେକ୍ଟ କରିକି ମୁଇଁ ଚାଲଲି ଆମର ମ୍ୟାମଙ୍କ ପାଖକେ କରେକ୍ସନ କରବାର ଲାଗି। ଦେନ୍ ଯେନ୍ତା ଆମର କରେକ୍ସନ ସରିଗଲା, ସବୁ ଛୁଆଙ୍କୁ ଗୁଟେ କ୍ଲାସରୁମ୍ ଭରିକି ଆମେ ଷ୍ଟାର୍ଟ କଲୁ ଆମର ନେକ୍ସଟ କାର୍ଯ୍ୟକ୍ରମ, ଯେନ୍ଟା କି ହେଲା ଗୀତ। ସବୁନୁ ମତେ ଇଟା ବେଶୀ ଭଲ ଲାଗଲା କି ସେମାନେ ଯେତ୍କି ଜାନୁନ୍ କି ନି ଜାନୁନ୍, ବଟ୍ ଚେଷ୍ଟା କରବାରେ ସବୁବେଲେ ଆଗ୍ରହୀ ଅଛନ୍। ଏ ମାଟି ମୋର ଚନ୍ଦନ। ଦେନ୍ ଆମେ ସାର୍ଟିଫିକେଟ ଲେଖା ଖତମ କରିଦେଲୁ। ତାରପରେ ଆମର ଗପ ଲେଖାରେ ଯେ ଫାର୍ଷ୍ଟ ହେଇଥିଲା, ତାହାକେ ଡାକିକି ମୁଇଁ ତାର ଗପ ପଢେ କଲି, କାଏଁ ଯେ କି ତାର ଗପଟା ନିଜର ମନର ଲେଖା ଥିଲା ଆରୁ କ୍ଲାସ 4 ହିସାବରେ ବହୁତ କ୍ରିଏଟିଭ ଥିଲା। ଦେନ୍ ଆମର ଯାହା ଯାହା ବି ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ହେଇଥିଲେ, ସମସ୍ତଙ୍କୁ ମାନେ ୱିଥ୍ ସାର୍ଟିଫିକେଟ ପ୍ରାଇଜ ଦେଲୁ। ଆରୁ ଲାଷ୍ଟ ଆମର ମ୍ୟାଡମ ମତେ ବି ଗୋଟେ ପ୍ରାଇଜ ଆଉ ସାର୍ଟିଫିକେଟ ଦେଲେ, କାଏଁ ଯେ କି ଏ ସବୁ ଜିନିଷ ଆମର ପ୍ରଚେଷ୍ଟା ବଳରେ ହେଇପାରୁଛେ। ଆରୁ ଛୁଆଙ୍କର ଡେଭଲପମେଣ୍ଟ ଲାଗି ଏଟା ବହୁତ ଜରୁରୀ ଆଏ। ଆରୁ ଏବେ ଆପଣମାନେ ଯେନ୍ ସିନ୍ ଦେଖୁଛନ୍, ଏଟା ମୋର ଆଉ ମୋର ଛୁଆମାନଙ୍କର ପ୍ୟାରକେ ଦର୍ଶାସେ, କାରଣ ଆପଣମାନେ ବି ଆସଲା ବେଲେ ଏନ୍ତା ମୁମେଣ୍ଟ ବିତେଇକି ଆଇସନ୍।